སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་མཆོད་སྦྱིན་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། ཨོ་ཡ་དེ་ནས་དུས་རྒྱུན་ན་ཚོགས་ལ་དེ་ནས་ང་དང་བསམ་པ་བཟང་པོ་དེ་ནས་བྱང་ཆུབ་ཀྱི་སེམས་རབ་བྱུང་ན་དེ་ནི་བཅོས་མ་མ་ཡིན་པ་ཅིག་དང་དེ་མེད་ནའང་ཨེ་ནི་མ་མཐའ་ཡང་ཅིག་བཅོས་མ་ཚུན་ཆད་ཀྱི་དེ་ནི་ཟིན་པ་ཅིག་ག་ནས་དེ་ནི་ང་དང་ཆོས་ཉན་ན་དེ་ནི་མཛད་དགོས་ཤེས་དང་། དེ་ནས་ད་ང་དང་མཚམས་པོ་ཨེ་ནི་དང་ཨེ་ནི་ཞུ་ཅེས་སི་ནང་ང་གཙོ་བོ་ཨེ་ནི་དགེ་མི་དགེ་རྣམ་སྨིན་ནི་སྐོར་བའི་ནང་ང་ཨེ་ནི་དགེ་མི་དགེ་ཨེ་ནི་རྣམ་སྨིན་ཨེ་ནི་འདྲེས་མའི་ཚུལ་ལ་མྱོང་ཤེས་སི་གི་ལས་སི་སྐོར་གུན་ཞུས་སེ་ནོག། ཀ་བོ་མཚམས་རེ་དེ་ནི་བདེ་བ་མྱོང་། མཚམས་རེ་དེ་ནི་སྡུག་བསྔལ་མྱོང་ཅེས་སུ། བདེ་བ་མྱོང་ཅེས་པོ་ཨེ་ནི་ཡང་དགེ་བའི་འབྲས་བུ་ཡིན་ནོག། དེ་ནི་སྡུག་བསྔལ་མྱོང་ཅེས་པོ་མི་དགེ་བའི་འབྲས་བུ་ཡིན་ནོག། མ་ནེ་ཨེ་ནི་སྡིག་པ་རྐྱང་ཅོས་སེ་ཆ་ཁན་ནི་མི་ཞིག་གི་སང་མཚམས་མཚམས་ལ་བདེ་བ་མྱོང་སེ་མེད་ནོག། ཅི་ཟེར་ན་ཨེ་ནི་ཁོ་ལས་ཉེས་པ་ཡིན་ནོག། སོང་པ་དེ་ནི་བདེ་སྡུག་དེ་ནི་འདྲེས་སེ་མྱོང་ཅེས་པོ་ལས་བསགས་ཙ་ན་ང་དང་དེ་ནི་དགེ་བ་ན་སྡིག་པའོ་ཨེ་ནི་འདྲེས་སེ་བསགས་ཁན་པོ་ཡིན་ནོག། ད་འོ་ན་མཐའ་གཅིག་ཏུ་དེ་ནི་དཀར་བའི་ཨེ་ནི་ལས་ལྟར་ཨེ་ནི་དགེ་བའི་ལས་མ་ནེ་ད་སྡིག་པའི་ལས་དེ་ནི་མ་བསགས་ཁན་ཅིག་ཡིན་ན་ཨེ་ནི་དེ་ལ་རྣམ་སྨིན་ག་ཟུག་ཞིག་མྱོང་ང་ནོག་ཟེར་ན། ད་དག་ས་ཡི་ག་ན། རྒྱ་ཆེ་དྲི་བཟང་བསིལ་བའི་པདྨའི་སྙིང་པོར་གནས། རྒྱལ་བའི་གསུང་སྙན་ཟས་ཀྱི་བསིལ་བྱེད་སྐྱེད་བྱེད་པ། ཐུ་བོའི་སྐྱེས་ཀྱི་པདྨ་ལས་བྱུང་ལུས་མཆོག་ཅན། རྒྱལ་བའི་མདུན་ནས་བདེ་གཤེགས་སྲས་སུ་དགེ་བར་འགྱུར་ཟེར། དོན་དག་པོ། མཐའ་གཅིག་ཏུ་དེ་ནི་དཀར་པོ་དགེ་བའི་ལས་ཨེ་ནི་ཅོ་ཁན་ཅིག་ཡིན་ན་ཡང་ཨེ་ནི་དཔེར་ན་བྱང་ཆུབ་སེམས་དཔའ་ཙོགས། བྱང་ཆུབ་སེམས་དཔའ་གུན་མཐའ་གཅིག་ཏུ་དེ་ནི་དགེ་བའི་ཨེ་ནི་ལས་ཨེ་ནི་མཛད་དེ་ནོག་པ། སོང་པ་དེ་ནི་དེ་ཙོགས་སི་གི་དེ་ནི་མཐའ་གཅིག་ཏུ་དགེ་བའི་ལས་མཛད་ཁན་གུན། ཨེ་ནི་ང་དང་མི་ན་སྐྱེ་ཡ་ཙོགས་ལ་ཨེ་ནི་ཨ་མ་ན་ཨེ་ནི་སྐྱེ་སེ། ང་དང་དེ་ནི་ཅིག་ན་བ་ཚ་བའི་དེ་ནི་སྡུག་བསྔལ་ཡོད་ཁན་ཙོགས་ལ་བྱང་ཆུབ་སེམས་དཔའ་ལའང་དེ་ནི་ཡོང་འདུག་ག། ད་དེ་གུན་ག་ཟུག་ཞིག་ཡིན་ནོག་ཟེར་ཁན་ཙོགས་ཤིག་གི་ད་ཨེ་ནི་ཚུར་ལ་དྲི་བ་ཅིག་ཡོང་ནོག། དེ་དྲི་བའི་ནང་ང་དེ་ནི་བྱང་ཆུབ་སེམས་དཔའ་བསམ་བཞིན་དུ་དེ་ནི་སྐྱེ་བ་ལེན་ན་ནི་ཁོང་ཨེ་ནི་མིའི་ཚུལ་བཟུང་པ་སང་མིའི་ག་ཟུག་ཞིག་ཅོ་ཡོད། མིའི་ག་ཟུག་ཞིག་ཟ་ཡོད། མི་ལ་ཨེ་ནི་ཡང་ཅིག་སྡུག་བསྔལ་ག་ཟུག་ཞིག་ཡོད། དེ་ནང་བཞིན་ཅིག་མྱོང་ཅེས་སི་གི་དེ་ནི་ཁོང་ཚུལ་སྟན་ན་ཡིན་ནོག་ཟེར་ན་མ་ན། ཡིན་ན་ཡང་བྱང་ཆུབ་སེམས་དཔའ་དེ་ནི་ཕལ་ཆེ་བ་མང་ཆེ་བ་ཞིག་དེ་ནི་ཞིང་ཁམས་གཞན། རྒྱ་ཆེ་དྲི་བཟང་ཟེར་ན་ད་ཨེ་ནི་ཞིང་ཁམས་ཡངས་ཤིང་དེ་ནི་རྒྱ་ཆེ་བ། དེ་ནས་དེ་ཡང་དེ་ནས་ཅིག་དྲི་བཟང་པོ་དང་ལྡན་པ། དེ་ནས་བསིལ་བའི་ཟེར་ད་ཅིག་ང་དང་དེ་ནས་ཅིག་ཚ་གྲང་གི་དེ་སྡུག་བསྔལ་བས་ཧ་ཅང་གི་དྲག་པོ་དེ་འདྲ་མེན་པ། ཨེ་ནི་ཡང་ཅིག་གནམ་གཤིས་ད་སྐྱིད་པོ་རག་ཟེར་ར་ཙོགས་སི་གི་དེ་ནས་བསིལ་བའི་རེག་བྱ་དང་ལྡན་པ། པདྨའི་སྙིང་པོར་གནས་ཟེར། དོན་དག་པོ་བྱང་ཆུབ་སེམས་དཔའ་དེ་ཚོ་ནི་བདེ་བ་ཅན་ཙོགས་ལ་པདྨའི་སྙིང་པོ་ནང་ལ་ཨ་ནི་ཅིག་དྲི་བཟང་པོ་དང་བཅས་ནས་ཨ་ནི་སྐྱེ་བ་མཛད་དེ་ནོག། མ་ནི་ང་དང་མིའི་ཙོགས་ལ་ཨ་ནི་མའི་མངལ་ལ་ཅིག་དྲི་མི་ཞིམ་པ་མང་པོ་ཅིག་མྱོང་དགོས་ཤེས་དང་མའི་མངལ་ན་སྐྱེ་ཙ་ན་ཅི་ནི་ཅིག་སྡུག་བསྔལ་སྣ་ཚོགས་མྱོང་ཅེས་དེ་ཟུག་མེད་པ་ནོག་ཞུས། པདྨའི་སྙིང་པོར་གནས། རྒྱལ་བའི་གསུང་སྙན་ཨ་ནི་ཟས་ཀྱི་བསིལ་བྱེད་སྐྱེད་བྱེད་པ་ཟེར། སྐྱེ་ཙ་ན་དེ་ནི་རྒྱལ་བའི་སངས་རྒྱས་ཀྱི་དེ་ནི་གསུང་ཡང་དག་པར་རྫོགས་པའི་དེ་ནི་སངས་རྒྱས་ཀྱི་གསུང་སྙན་པོ་གུན་དེ་ནི་ཅིག་ཚོར་རིན་ཅིག་ཐོས་སིན་ཅིག། དེ་ནས་ཟས་ཀྱི་དེ་ནས་གཟི་བརྗིད་ཞུ་ན་ད་ཅིག་དོན་ཐང་ཅན་གུན་དེ་ནང་ཨ་ནི་ཅིག་བཟང་པོ་རྒྱལ་ལ་དེ་ཟུག་དེ་ནས་གཟི་བརྗིད་དང་ལྡན་པ་ཨ་ནི་ རིག་པ་ཟེར་ན་དེ་ནི་རྒྱལ་ལ་ཡོད་མཁན་ཙོགས་ཟེར་ར་ཙོགས། དོན་དག་པོ་དེ་ནི་བྱང་ཆུབ་སེམས་དཔའ་ཀུན་བདེ་བ་ཅན་ཙོགས་སུ་དེ་ཟུག་ལ་སྐྱེ་ཙ་ན་ང་དང་མངལ་སྐྱེས་མིན་ཀྱང་རྫུས་ཏེ་སྐྱེས་ཀྱང་རྫུས་ཏེ་སྐྱེས་པ་སང་དེ་ནི་ཁོང་གསུང་སྙན་པོ་དང་དེ་ན་ཙོགས་ལ་དེ་ནི་དོན་དག་ཀུན་ཅིག་རྒྱལ་ལ་དང་དེ་ན་ཙོགས་ལ་སྐྱེ་ཙམ་ནས་ཨེ་ནི་ཁོང་ཡང་ང་དང་ཕྲུ་གུ་ཙ་ན་ཅང་མ་ཤེས་མཁན་ཅིག་དེ་ནི་ཀུ་ལེ་ཀུ་ལེ་སྦྱང་ངན་ཅིག་མཁས་པ་ཆ་མཁན་ཅིག་འོང་ནོག་པ། དེ་ཙོགས་མེན་པ་དེ་ནི་ཤེས་རབ་སྐྱེ་ཙམ་ནས་དེ་ནི་ཤེས་རབ་དང་རྒྱས་པ། འོ་དེ་ཙོགས་ཟེར་གི་དེ་ནི་ཐུ་བོའི་སྐྱེས་ཀྱི་ཨེ་ནི་པདྨ་ལས་བྱུང་ལུས་མཆོག་ཅན་ཟེར་རེད། ད་ཐུ་བོ་ཟེར་ཏེ་དེ་ནི་ཐུབ་པ་ཟེར་ནས་ད་སངས་རྒྱས་བཅོམ་ལྡན་འདས་ཀུན་ལ་ཞུ་ནོག། འོ་ཁོང་ཀུན་ནི་དེ་ནི་འོད་ཟེར་གྱི་ཨ་ནི་ཅིག་རྒྱལ་སྲས་པདྨ་ལ་འདུག་སེ་བྱུང་བ་ནོག། པདྨའི་ཁྲོད་ནས་རྫུས་ཏེ་དེ་ནི་སྐྱེས་ནོག། འོ་དེ་སྐྱེས་སེ་དེ་ནི་རྒྱལ་བའི་མདུན་ནས་ཟེར་ད་རྒྱལ་བ་འདི་བདེ་བ་ཅན་ཙོགས་ལ་ཡིན་ན་རྒྱལ་བ་འོད་དཔག་མེད་ཀྱི་དེ་ནི་མདུན་ལ་ཨ་ནི་བདེ་བར་གཤེགས་པའི་སྲས་སུ་ཨ་ནི་དགེ་བའི་ཨ་ནི་ཨ་ཟུག་རྒྱལ་བའི་མདུན་ན་བདེ་གཤེགས་སྲས་སུ་དགེ་བའི་རྒྱུར་ཟེར། ཨ་ནི་འོ་དེ་ཙོགས་ཟེར་གི་རྒྱལ་བ་འོད་དཔག་མེད་ཀྱི་མདུན་ལ་ཨ་ནི་རྒྱལ་སྲས་བྱང་ཆུབ་སེམས་དཔའི་གི་དེ་ནི་སྐྱེ་བ་དེ་དགེ་བའི་ལས་བསགས་མཁན་པའི་ག་དེ་ནི་འབྱུང་སྲིད་ནོག་ཟེར། ད་དོན་དག་པོ་བདེ་བ་ཅན་ལ་ཨ་ནི་རྫུས་ཏེ་སྐྱེ་མཁན་པོ་ང་དང་དགེ་བ་འབའ་ཞིག་གི་མ་ནས་དེ་ན་དཀར་ནག་འདྲེས་པའི་ལས་མེད་པ་ནོག། དགེ་བ་རྐྱང་པ་ཨ་ནི་བསགས་མཁན་པའི་ག་ནི་སྐྱེ་སྲིད་ནོག། འདིར་སྐྱེ་ཙ་ན་ཨ་ནི་སྡུག་བསྔལ་ཅང་མེད་ཀྱག། ཨ་ནི་ཅིག་ང་དང་མའི་མངལ་ལ་འདུག་མཁན་ལ་དྲི་མི་ཞིམ་པ་དེ་ཟུག་ཡོད་མཁན་ཙོགས་ལ་ཨ་ནི་ཁོང་ལ་དྲི་མ་ཞིམ་པ་དང་དེ་འདྲའི་གི་ཚེར་ཁ་དང་ཨ་ནི་སྡུག་བསྔལ་མྱོང་དགོས་ཤེས་མེད་ཀྱག། ང་དང་ཆུང་ཙེ་ཙ་ན་ཅང་མ་ཤེས་མཁན་ཅིག་ཆེན་མོ་སོང་སེ་སྦྱང་དགོས་ཤེས་ཤེས་འོ་དེ་ཙོགས་མེད་པ་སྐྱེ་ཙམ་གྱིས་ནི་ཁོང་སྐྱེས་སྟོབས་ཀྱི་དེ་ནི་ཤེས་རབ་དང་ལྡན་པ། འོ་དེ་ཡང་དེ་ནི་རྒྱལ་བ་འོད་དཔག་མེད་ཀྱི་མདུན་ལ་བྱང་ཆུབ་སེམས་དཔའི་གི་དེ་ནི་ཚུལ་བཟུང་ནས་ད་བྱང་ཆུབ་སེམས་དཔའ་ཡིན་ནོག་ད། འོ་དེ་ཟུག་བྱེད་ཅེས་སུ་དགེ་བ་མཐའ་གཅིག་ཏུ་དེ་ནི་དགེ་བའི་གི་འབྲས་བུ་ཡིན་ནོག་ཟེར། ད་ཡིའུ་སྐྱོད་དེ་ནོག། མདང་ཞུ་ཅེས་པའི་ནང་དཀར་ནག་འདྲེས་པའི་ལས་ཀྱི་དེ་ནི་རྣམ་སྨིན་ནི་སྐོར། ད་དེ་རིང་ཡིའུ་ཞུ་ཅེས་པོ་མཐའ་གཅིག་ཏུ་དགེ་བའི་ཨེ་ནི་རྣམ་སྨིན་ནི་སྐོར་པོ་ཞུ་ཟེར། ད་དེ་ཡོག་མ་གཤིན་རྗེའི་སྐྱེས་བུའི་པགས་པ་མ་ལུས་བཤུས་པས་ཤིན་ཏུ་ཉམ་ཐག་ཅིང་། རབ་ཏུ་ཚ་བའི་མེ་ཡིས་བཞུས་པའི་ཟངས་ཞུན་ལུས་ལ་བླུགས་གྱུར་པ། འབར་བའི་རལ་གྲི་མདུང་ཐུང་གིས་བསྣུན་ཤ་ཡི་དུམ་བུར་བརྒྱར་བརླག་ཅིང་། ཤིན་ཏུ་འབར་བའི་ལྕགས་ཀྱི་ས་གཞིར་ལྷུང་བ་མི་དགེ་མང་པོར་འགྱུར། ཞུ་ཅེས་པོ་ཨ་ནི་ང་དང་ཨ་ནི་ངན་སོང་དམྱལ་བ་ལ་སོགས་པ་དེ་ནི་དེ་སྔོན་ལ་སྐྱེ་ཅེས་པོ་ཨ་ནི་མཐའ་གཅིག་ཏུ་དེ་ནི་མི་དགེ་བའི་དེ་ནི་ལས་ཀྱི་འབྲས་བུ་ཡིན་ཀྱག། བདེ་བ་ཅན་ལ་སྐྱེ་ཅེས་པོ་དེ་ནི་མཐའ་གཅིག་ཏུ་དགེ་བ་དཀར་པོ་དགེ་བའི་ལས་ཀྱི་འབྲས་བུ་ཡིན་ཀྱག། འོ་དེ་སོང་པ་དང་མཐའ་གཅིག་ཏུ་ནི་མི་དགེ་བ་རྐྱང་སྡིག་པ་རྐྱང་བསགས་ཡོད་མཁན་ནི་དེ་ནི་མི་ཀུན་ལ་དེ་ནི་སྡུག་བསྔལ་ག་ཟུག་ཞིག་ཡོད་ཀྱག་ཞུ་ན། ད་དམྱལ་བ་ལྟ་བུ་ཚ་དམྱལ་ཙོགས་ཤིག་ནང་ང་ཨེ་ནི་སྐྱེས་སེ་གཤིན་རྗེའི་སྐྱེས་བུ་ཟེར་ན་དམྱལ་བའི་ལས་མཁན། དམྱལ་བའི་ནང་གི་དེ་ནི་ལས་བཅོ་མཁན་ད་ང་དང་འོ་དེ་ང་ཁྲིད་དེ་ཁྱེར་མཁན་ནི་འོ་དེ་ལ་ཟེར་ནོག། དེ་ཙོགས་ཤིག་གི་དེ་ནི་གཤིན་རྗེའི་སྐྱེས་བུའི་པགས་པ་མ་ལུས་བཤུས་པས་ཟེར་ན་ཡང་ང་དང་གཟུགས་པོ་པགས་པ་ཡོད་མཁན་དང་པགས་པ་བཤུ་མཁན་གཉིས་ཡིན་ན་པགས་པ་བཤུས་སེ་དེ་འོང་ཞིག་ཐུག་ན་མང་ང་ཚ་དང་དེ་ནི་དེ་ཟུག་གི་སྡུག་བསྔལ་མང་ང་ཡོང་ནོག། འོ་དེ་ཙོགས་ལ་གཤིན་རྗེའི་སྐྱེས་བུ་ཉེ་ནི་དམྱལ་བའི་ལས་མཁན་ཀུན་ནི་ཁྲིད་དེ་པགས་པ་བཤུས་སེ་ཤིན་ཏུ་ཉམ་ཐག་པ། དེ་ནས་ད་ག་ནང་བཞིན་རབ་ཏུ་ཚ་བའི་མེ་ཨེ་ནི་དེ་འདྲའི་ཟངས་ཞུན་ཁོལ་མའི་ནང་ལ་ཨེ་ནི་ཅིག་བླུགས་ཅེས་དང་། དེ་ནས་འབར་བའི་རལ་གྲི་ཟེར་ནས་ད་གྲི་མེ་འབར་ཙོགས་ལ་ཨི་ཟུག་ཨེ་ནི་བླངས་སེ་ཡོད་མཁན། དེ་ནས་མདུང་ཐུང་གིས་བསྣུན་ནས་ཤ་ཡི་དུམ་བུ་ཤ་ང་དང་གཟུགས་པོ་བེད་དུམ་བུ་བརྒྱ་ཙོགས་ཤིག་ལ་དེ་ནས་བཅད་བཏང་ཅེས་ཙོགས། ཤིན་ཏུ་འབར་བའི་ལྕགས་ཀྱི་ས་གཞིར་ཨ་ནི་ལྷུང་བ་དེ་མི་དགེ་བའི་ལས་ཀྱི་འབྲས་བུ་ཡིན་ནོག། མདོར་བསྡུ་ན་ད་དམྱལ་བའི་ཚ་དམྱལ་ཡིན་འགྲོ་གྲང་དམྱལ་ཡིན་འགྲོ་འོ་དེ་ནང་སྐྱེས་སེ་སྡུག་བསྔལ་སྣ་ཚོགས་མྱོང་ཅེས་པོ་མཐའ་གཅིག་ཏུ་དེ་ནི་མི་དགེ་བ་བསགས་མཁན་ནི་མེད་ནས་ཨ་ནི་དགེ་བ་བསགས་མཁན་ནི་དེ་ནི་ཁོའི་འབྲས་བུ་ཅིག་མེད་ད་ཡིན་ནོག། འོ་དེ་སོང་བ་སང་ཨ་ནི་ཤིན་ཏུ་འབར་བའི་ལྕགས་ཀྱི་ས་གཞིར་ལྷུང་བ་མི་དགེ་ཨ་ནི་མང་པོའི་རྒྱུར་ཟེར། དོན་དག་པོ་ཡི་ཤོ་ལོ་ཀ་ཡིན་ནི་ད་ཅི་རྟགས་ཡི་ཤོ་ལོ་ཀ་གཅིག་པོ་གི་མཐའ་གཅིག་ཏུ་དེ་ནི་དགེ་བ་བསགས་མཁན་པོ་གི་བདེ་བ་ཅན་ལ་སོགས་པའི་དེ་ནི་སྐྱེས་སེ་ཨ་ནི་རྒྱལ་བ་འོད་དཔག་མེད་ཀྱི་མདུན་ལ་བྱང་ཆུབ་སེམས་དཔའ་འོ་ད་སྐྱེ་ཡ་དེ་ཚང་མ་ཨ་ནི་དགེ་བའི་ལས་ཀྱི་འབྲས་བུ་ཡིན་ནོག་ཟེར། དེ་ནས་དམྱལ་བའི་ནང་ང་ད་ཅིག་ཚ་དམྱལ་དང་གྲང་དམྱལ་ལ་སོགས་པ་དེ་ཚོ་སྐྱེས་སེ་སྡུག་བསྔལ་སྣ་ཚོགས་པ་མྱོང་ཅེས་པོ་ནི་མཐའ་གཅིག་ཏུ་དེ་ནི་མི་དགེ་བའི་ལས་ཀྱི་འབྲས་བུ་ཡིན་ནོག་ཟེར། འོ་དེ་སོང་པ་སང་ད་ཨ་ནི་དགེ་བའི་ལས་ཀྱི་འབྲས་བུ་དང་མི་དགེ་བའི་ལས་ཀྱི་དེ་ནི་འབྲས་བུ་མྱོང་ཚུལ་ཀུན་བསམ་སེ། དེ་ནི་དེ་བས་དགེ་ལ་མོས་བྱ་ཞིང་། གུས་པ་ཉིད་དུ་བསྒོམ་པར་བྱ། འོ་དེ་ཟུག་ཡིན་སོང་ཙང་ཟེར་ནོག་ད། ཨ་ནི་དགེ་བ་ལ་ཨ་ནི་མོས་པ་ད་མོས་པའི་སྟོབས་ཞུ་ཅེས་སྐབས་ཅིག་ནོག་པ། འོ་དེ་སོང་ཙང་ཨ་ནི་དགེ་བ་ལ་ཨ་ནི་མོས་པ་མཛད་དེ། དེ་ཡང་དེ་ནི་གུས་པ་ཉིད་དུ་བསྒོམ་པར་བྱ། ཅིག་ཁྲལ་བཀལ་མཁན་ཙོགས། ཨ་ནི་མི་དང་བར་ལ་ཡིན་མཁན་ཙོགས་མེན་པ། ཨ་ནི་གོ་ཆའི་བརྩོན་འགྲུས་ཟེར་ནོག་ད། གོ་ཆའི་བརྩོན་འགྲུས་ཟེར་ན། གོ་ཆ་ཟེར་ན་ཨ་ནི་ང་དང་དམག་ག་ཆ་མཁན་ནུན་ལ་ལུས་ལ་མི་ཟུག་ཅེས་སི་དེ་ནི་གོ་ཁྲབ་ཟེར་མཁན་ཅིག་གོན་ཅེས་ཡིན་ཀྱག། ད་ང་ཚང་ད་ཟེར་བུ་ལེཊ་པུ་རུབ་ནི་ཅིག་ཟེར་པུ་རུབ་ཟེར་མིན་ན་འོ་དེ་ཟེར་མཁན་པོ་ནོག་ད། བུ་ལེཊ་པུ་རུབ་ཟེར་མཁན་པོ་ནོག་པ། འོ་དེ་ཅིག་མེ་མདའ་བརྒྱབ་ན་དེའུ་ཟུག་ག་མེད་ཟེར་ནོག་པ། འོ་ན་ཙོགས་ལ་དེ་ནི་ཅིག་ང་དང་བརྩོན་འགྲུས་སི་མི་མཐུན་ཕྱོགས་ལེ་ལོའི་གནོད་པ་སྐྱལ་ན་ཟུག་མི་ཐུབ་ཅེས་སི་གི་དེ་ནི་བརྩོན་འགྲུས་པོ་ལ་གོ་ཆའི་བརྩོན་འགྲུས་ཞུ་ནོག། འོ་དེ་གི་ཨ་ནི་གུས་པ་ཉིད་དུ་བསྒོམ་པར་བྱ། ད་ཡི་མོས་པའི་སྟོབས་ཀྱིས་དེ་ནི་དོན་དག་པོ་མདོར་བསྡུས་སེ་ཞུས་ཟིན་ནོག་ད། བཏང་ན་ཞུ་མཁན་ནི་དེ་ནི་མོས་པའི་སྟོབས་ཚང་མའི་དོན་དག་པོ་མདོར་བསྡུས་ན། ཨ་ནི་སྡིག་པ་བཅོས་ན་དེ་ནི་རྣམ་སྨིན་ཅི་འདུག། དགེ་བ་དང་སྡིག་པ་འདྲེས་སེ་བཅོས་ན་དེ་ནི་རྣམ་སྨིན་ཅི་འདུག། དགེ་བ་འབའ་ཞིག་བཅོས་ན་རྣམ་སྨིན་ཅི་འདུག། དེ་ཀུན་དེ་ནི་མཁྱེན་པ་བཅོས་སེ་ཧ་གོ་བ་མཛད་དེ། ཨ་ནི་ཐ་མ་ང་དང་ཅི་དགོས་ཟེར་ནོག་ཟེར་ན། ཨ་ནི་དགེ་བ་ལ་ཨ་ནི་མོས་པའམ་ཡིད་ཆེས་བརྟན་པོ་བཅོས་སེ་དེ་ནི་གུས་པ་ཉིད་དུ་བསྒོམ་པར་བྱ། ཨ་ནི་གུས་པ་བཅོས་སེ་ཨ་ནི་མོས་པའི་སྟོབས་ཨ་ནི་སྒོམ་དགོས་ཟེར་ནོག། ད་ཡི་སྟེང་པོ་ན་བརྟན་པའི་སྟོབས་ཟེར་ནོག་ད། དེ་ཞག་སྟོབས་བཞིའི་ནང་ནས་དེ་ནི་མོས་པའི་སྟོབས་དང་དེ་ནི་བརྟན་པའི་སྟོབས་ཟེར་བ་ད། དེའི་ནང་ནས་ད་བརྟན་པའི་སྟོབས་པོ། ད་བརྟན་པའི་སྟོབས་པོ་དོན་དག་ཨ་ནི་བརྩོན་འགྲུས་བརྟན་པོ་བཅོ་ཅེས་སི་གི་ད་སྟོབས་པོ་ལ་ཞུས་ཟིན་ནོག། སོང་པ་དེ་ནི་བརྟན་པའི་སྟོབས་པོ་ཨ་ནི་ ལེགས་པར་བརྟགས་ནས་ཟེར་ད་ནི་ཧ་ཅང་གི་བརྟག་དཔྱད་རྒྱལ་ལ་བཅོས་སེ་ཨ་ནི་བརྩོན་འགྲུས་བཅོ་དགོས་ཤེས་དང་། དེ་ཡང་བརྩོན་འགྲུས་མཛད་དེ་སྟིང་ན་ཨ་ནི་དེ་འདོར་མི་ཉན་པ་ཟེར་ན་ད་བར་ས་ལ་ལ་ཨ་ནི་བོར་མ་བཏང་ང་ཨ་ནི་བརྩོན་འགྲུས་བཅོ་དགོས་ཤེས་སི་ཚུལ་གཉིས་གསུངས་ཟིན་ནོག། ད་དེ། རྡོ་རྗེ་རྒྱལ་མཚན་ཆོ་ག་ཡིས། བརྩམས་ནས་ང་རྒྱལ་བསྒོམ་པར་བྱ། དང་པོར་སྦྱོར་བ་བརྟགས་ནས་ནི། བརྩམ་མམ་ཡང་ན་མི་བརྩམ་བྱ། མ་བརྩམས་པ་ཉིད་མཆོག་ཡིན་གྱི། བརྩམས་ནས་ལྡོག་པར་མི་བྱའོ་ཟེར། རྡོ་རྗེ་རྒྱལ་མཚན་ཆོ་ག་ཡིས་ཟེར་ཏེ་བྱང་ཆུབ་སེམས་དཔའ་རྡོ་རྗེ་རྒྱལ་མཚན་ཞུ་མཁན་ཅིག་ཡོད་དེ་ནོག། འོ། དེ་ནི་ཁོང་ང་ནི་གསུངས་སེ་ཟེར་ནས་མི་འདུག་ད། མདོ་སྡེ་ཕལ་མོ་ཆེ་ནང་ང་ཨ་ནི་བྱང་ཆུབ་སེམས་དཔའ་མང་པོ་ལ་སངས་རྒྱས་སི་དེ་ནི་བྱིན་གྱིས་བརླབས་སེ་ཨ་ནི་ཁོང་གསུང་མང་པོ་ཅིག་ཡོད་དེ་ནོག། ད་དེ་ནང་ནས་བྱང་ཆུབ་སེམས་དཔའ་དེ་ནི་རྡོ་རྗེ་རྒྱལ་མཚན་ནི་བསྔོ་བའི་སྐོར་པོ་ཨ་ནི་གསུངས་སེ་ཡོད་དེ་ནོག། འོ་དེ་ནང་ང་གཞུང་རྡོ་རྗེ་རྒྱལ་མཚན་གྱི་དེ་ནི་ཆོ་ག་ཞུ་ན་རྡོ་རྗེ་རྒྱལ་མཚན་གྱི་དེ་ནི་ལེའུའི་ནང་ང་ཨ་ནི་གསུང་མཁན་ནང་བཞིན་ཟེར། དེ་རྡོ་རྗེ་རྒྱལ་མཚན་ཨ་ནི་བསྔོ་བའི་ལེའུའི་ནང་ཅི་གསུངས་སེ་ཡོད་ཀྱག་ཟེར་ན། ཨི་ཟུག་ཞུས་ཏེ་ནོག། སེམས་ཅན་གྱི་དོན་དུ་བདག་གིས་སྡུག་བསྔལ་གྱི་ཕུང་པོ་ཆེན་པོ་བླང་བར་བྱའོ། ཞེས་ཨ་ནི་བརྩོན་པར་བྱའོ། ཨ་ནི་མི་ལྡོག་པར་བྱའོ། མི་འཇིགས་པར་བྱའོ་ཞེས་པ་ལ་སོགས་པ་གསུངས་ཟེར། དོན་དག་པོ། སེམས་ཅན་རེ་རེའི་ཕྱིར་ཡང་མནར་མེད་པའི། མེ་ནང་བསྐལ་པར་རྒྱ་མཚོར་གནས་དགོས་ཀྱང་ཟེར་གསུང་མཁན་ཙོགས་ལ། སེམས་ཅན་གྱི་དོན་དུ་བདག་གིས་སྡུག་བསྔལ་གྱི་ཕུང་པོ་ཨ་ནི་ཆེན་པོ་ཅི་ཞིག་ཡོད་ན་ངས་བླང་ཡིན། ངས་བཅོ་ཡིན། ངས་དེ་ཨ་ནི་སྲན་ཐུབ་ཆ་རག་སྲན་ཐུབ་ཆ་རག་དེ་ང་བཅོ་ཉན་ཆ་རག་ཟེར་རེ་གསུངས་ཟིན་ནོག། གསུངས་པ་ཨ་ནི་ང་དང་ལས་ཅིག་ལས་ལྷ་མོ་ཅིག་ནང་ཡང་ཅིག་ཁོ་བཅོ་ཉན་མཁན་ཅིག་ལ་མི་སུ་ཞིག་ཡིན་ན་ང་བཅོ་ཡིན་ང་བཅོ་ཡིན་ཟེར་མཁན་ཙོགས་མང་པོ་ཡོང་བ་ནོག། ལས་ཁག་པོ་ཅིག་དང་དེ་ལས་པོ་བཅོ་ན་ཨ་ནི་ཅིག་སྡུག་བསྔལ་མྱོང་དགོས་ཤེས་ཀྱི་རིགས་དེ་ཟུག་ཅིག་ཡོད་ན་བོ་རང་བ་དེ་བཅོ་སེ་ཟེར་རེ་ཨ་ནི་མ་བཅོ་འདུག་ག་ནོག། སོང་པ་སང་ཨ་ནི་བྱང་ཆུབ་སེམས་དཔའ་འོ་ནི་ཨ་ནི་འདི་ཟུག་གི་སྡུག་བསྔལ་ཅི་ཞིག་ཡོད་ན་སེམས་ཅན་གྱི་དོན་ལ་ཨ་ནི་ང་དང་ཨི་མི་ག་ཡོད་མཁན་ནི་ད་ཅིག་ དཀའ་ངལ་ཅིག་དང་དེ་ཟུག་ཞིག་ད་ཧ་ཅང་ཅང་དམྱལ་བའི་ནང་ལ་ཨེ་ནི་མེ་ལོ་པའི་སྐལ་པ་མང་པོར་གནས་དགོས་ནའང་ཨེ་ནི་ང་གནས་སེ་སེམས་ཅན་གྱི་དོན་སྒྲུབ་ཐུབ་ཆ་ཡོད་ན་དེ་ཅོན་ཟེར་རེ་ཨེ་ནི་སེམས་ཤུགས་སྐྱེད་ད་ནོག་པ། འོ་དེ་སོང་པ་སང་རྡོ་རྗེ་རྒྱལ་མཚན་ཆོ་གའི་ནང་ལ་འོ་དེ་སེ་ཨེ་ནི་སྡུག་བསྔལ་གྱི་ཕུང་པོ་ཆེན་པོ་བླང་བར་བྱ། བརྩོན་པར་བྱ། མི་ལྡོག་པར་བྱ། མི་འཇིགས་པར་བྱ་ཟེར་ནས་གསུངས་སེ་ཡོད་མཁན་ནང་བཞིན་ཟེར་ད་དེ་ཆོ་ག་ནང་བཞིན་ཨེ་ནི་བརྩམས་ནས་ང་རྒྱལ་བསྒོམ་པར་བྱ་ཟེར་རེ། ཨེ་ནི་གཞན་གྱི་དོན་དུ་དགེ་བ་བྱ་བ་ལ་བརྩམས་ནས་གང་བརྩམས་ཤག་བརྩམས་མཁན་པོ་ཨེ་ནི་ངས་སྒྲུབ་ནུས་བསམ་པའི་གི་ད་ཨེ་ནི་ང་རྒྱལ་བརྟན་པོ་སྒོམ་དགོས་ཟེར་ནོག། ད་དོན་དག་པོ་ང་རྒྱལ་ལ་ད་རིགས་གཉིས་གསུངས་ནོག། ད་ཡོག་ན་ང་རྒྱལ་དུས་རྒྱུན་ང་དང་ཨེ་དེ་ནི་ཉོན་མོངས་སི་ནང་ཕྱོགས་ལ་ཡང་ང་རྒྱལ་ཅོ་ཅེས་ཅིག་ཡོད་དེ་ནོག་པ། ཡང་ཨེ་ནི་ཅིག་དགེ་བའི་ཕྱོགས་ལ་ང་དང་ང་རྒྱལ་ཅོ་ཅེས་ཅིག་ཡོད་དེ་ནོག། ད་ད་ལྟ་ཨི་དོན་དག་པོ་ང་རྒྱལ་བྱ་ཞུ་ག་ནི་ང་རྒྱལ་པོ་ཨེ་ནི་དགེ་བའི་ཕྱོགས་ལ་ཨེ་ནི་ངས་ཅོ་ཉན་ཆ་རག་བསམ་སེ་ཨེ་ནི་སེམས་ཤུགས་ཅོ་མཁན་པོ་ལ་ཨེ་ནི་ང་རྒྱལ་ཅོ་ནོག། སོང་པ་ཨེ་ནི་རྡོ་རྗེ་རྒྱལ་མཚན་གྱི་ཆོ་ག་ནང་གསུངས་མཁན་ནང་བཞིན་སེམས་ཅན་གཞན་གྱི་དོན་དག་ལ་བརྩམས་ནས་ཨེ་ནི་ངས་ཅོ་ཉན་ཆ་རག་བསམ་མཁན་ནི་ཨེ་ནི་ང་རྒྱལ་སྒོམ་དགོས་ཟེར་ནོག་གསུངས་ཟེར་ནོག་ད། བརྩམས་ནས་ང་རྒྱལ་བསྒོམ་པར་བྱ། དང་པོ་འབྱོར་པ་བརྟགས་ནས་ནི། སོང་པ་ཨེ་ནི་ཡང་ང་དང་དཔེར་ན་དགེ་བསྙེན་གྱི་རིགས་ཡིན་ན་ཡ་དེ་ནས་དགེ་ཚུལ་གྱི་སྡོམ་པ་ཡིན་ན་ཡ་དགེ་སློང་གི་སྡོམ་པ་ཡིན་ན་ད་དེ་སྔོན་སྔར་ལ་ཨེ་ནི་ང་སྲུང་ཐུབ་ཆ་རག་མི་རག་བརྟག་དཔྱད་བཅོས་སེ་ད་ག་སེ་ང་དགེ་སློང་གི་སྡོམ་པ་སྲུང་ཉན་ཆ་མི་རག་དགེ་ཚུལ་གྱི་སྡོམ་པ་སྲུང་ཉན་ཆ་མི་རག་ཟེར་ན་དང་པོ་དེ་ནས་དགེ་བསྙེན་གྱི་སྡོམ་པ་ཙོགས་ལེན་ནས། ཡང་དགེ་བསྙེན་གྱི་སྡོམ་པའི་ནང་ནས་བསླབ་པ་ལྔ་ཀ་སྲུང་ཉན་ཆ་རག་ག་ཡ་གཅིག་མ་ནི་སྲུང་ཉན་ཆ་མི་རག་གཉིས་སྲུང་ཉན་ཆ་རག་ག་དེ་བོ་ཨེ་ནི་ཁོ་རིམ་པ་བཞིན་དུ་དེ་འདྲ་སྣ་གཅིག་སྤྱོད་པ་སྣ་འགར་སྤྱོད་པ་ཕལ་ཆེར་སྤྱོད་པ་ཡོངས་རྫོགས་སྤྱོད་པ་ཟེར་ཏེ་དགེ་བསྙེན་ལ་རིགས་མང་པོ་གསུངས་ནོག། དགེ་བསྙེན་གྱི་ཨེ་ནི་བསྲུང་བྱ་ལྔ་ཡོད་ན་དེ་ནང་ན་ང་གཅིག་སྲུང་ཉན་ཆ་རག་ད་ཚང་མ་ཉན་ཆ་མི་རག་ཟེར་ན་ཨེ་ནི་ཁོ་གཅིག་ཙམ་སྲུང་མཁན་ནི་དེ་ནི་དགེ་བསྙེན་གཅིག་གི་སྡོམ་པ་ལེན་ཆ་ཡོད་ཀྱག། འོ་དེ་ཙོགས་ལ་དེ་ནི་དང་པོ་འབྱོར་པ་བརྟགས་ནས་ནི་ཟེར་ཅིག་སྲུང་ཉན་ཆ་འདུག་ག་མི་འདུག་བརྟག་དཔྱད་བཅོས་སེ་ཨེ་ནི་བརྩམ་མམ་ཡང་ན་ཨེ་ནི་མི་བརྩམ་བྱ་ཟེར། བརྟག་དཔྱད་མཛད་དེ་ངས་འདི་སྒྲུབ་ཐུབ་ཆ་འདུག་ག་ངས་འདི་ཅོ་ཉན་ཆ་འདུག་ག་འདི་ཅོ་ན་ང་ཁུངས་འཁྱོལ་ཆ་འདུག་ག་མི་འདུག་ག་ཨེ་ནི་ངས་ལྟ་སེ་ཟེར་ནོག། ད་བརྩམ་མམ་ཡང་ན་མི་བརྩམ་བྱ། ད་ཅོ་དགོས་ཤ་ནོག་ག་མེན་ནོག་བསམ་སེ་དེ་ནི་བརྟག་དཔྱད་བཅོས་ཟེར། དེ་བཅོས་ཟེར་སྟིང་ན་ཨ་ནི་ཀ་སི་ཉན་ཆ་མི་རག་སྒྲུབ་ཐུབ་ཆ་མི་རག། ད་ད་ཅི་ཞུ་མཁན་ཙོགས་ལ་ང་དགེ་སློང་གི་སྡོམ་པ་སྲུང་ཉན་ཆ་མི་རག། དགེ་ཚུལ་གྱི་སྡོམ་པ་སྲུང་ཉན་ཆ་མི་རག། དགེ་བསྙེན་གྱི་སྡོམ་པ་སྲུང་ཉན་ཆ་རག་བསམ་ན་འགྲིག་ནོག། ཨ་ནི་དགེ་སློང་གི་སྡོམ་པ་མ་བླང་། དགེ་ཚུལ་གྱི་སྡོམ་པ་མ་ལེན། དགེ་བསྙེན་གྱི་སྡོམ་པ་ལེན། དེ་ན་སྲུང་སེ་འདུག་ཟེར། ཡང་དགེ་བསྙེན་གྱི་སྡོམ་པའི་ནང་ནས་ཚང་མ་སྲུང་ཉན་ཆ་མི་རག། ང་ཨི་གཅིག་གཉིས་ཤིག་སྲུང་ཉན་ཆ་རག། དེ་བཅོན་ཟེར་ན་ཨ་ནི་དེ་ན་སྲུང་སེ་འདུག་ཟེར། ཨ་ནི་བརྩམ་མམ་ཡང་ན་ཨ་ནི་མི་བརྩམ་བྱ། དེ་བརྟག་དཔྱད་བཅོས་ཟེར་སྟིང་ན་བྱས་ཙང་གང་ཅོ་ཉན་ཆ་རག་བསམ་མཁན་པོ་དེ་ནི་བརྩམ། གང་ཅོ་ཉན་ཆ་མི་རག་བསམ་མཁན་པོ་དེ་ནི་མ་བརྩམ། ཨ་ནི་མ་བརྩམ་པ་ནི་མཆོག་ཡིན་གྱི་ཟེར། ཟེར་ཅེས་པོ་ད་སྲུང་ཉན་ཆ་མི་རག་བསམ་མཁན་ཅིག་ཡིན་ན་སྲུང་སྒྲུབ་མི་ཐུབ་ཅེས་ཤིག་ཡིན་ན་ཨ་ནི་མ་ཅོ་ན་རྒྱལ་ལ་ཡིན་ནོག། ཡང་བརྩམས་ནས་འདོར་བར་མི་བྱའོ། བརྩམས་ནས་ལྡོག་པར་མི་བྱའོ། བརྩམས་ཚར་རེ་ཉན་ཆ་རག་ཟེར་ནས་སྲུང་དེ་བཅོས་སེ་དེ་ནས་བར་ས་ལ་འདོར་བཏང་ན་ཡུལ་བོར་བཏང་ན་དེ་མ་ཡིན་མ་འགྲིག་པ་ཡིན་ནོག་གསུངས་སོ། དཔེར་ན་ཅིག་དུས་རྒྱུན་གྲྭ་པ་དགེ་སློང་དགེ་ཚུལ་ལ་ཡིན་ན་སྡོམ་པ་ལེན་ནས་དེ་ནས་སྡོམ་པ་ལེན་ནས་སྡོམ་པ་སྲུང་མ་ཐུབ་པ་ཡིན་ན་དགེ་སློང་གི་དེ་ནས་སྡོམ་པ་དང་འགལ། དགེ་ཚུལ་གྱི་སྡོམ་པ་དང་དེ་ནས་འགལ་བ་ཡིན་ན་ཁོང་སྡིག་པ་ཆེན་པོ་ཡོང་བ་ནོག་པ། དེ་ཅི་ཟེར་ན་དེ་ནས་ཁོ་ངས་ཉན་ཆ་རག་ཟེར་ནས་དང་པོ་སྡོམ་པ་སྲུང་། དེ་ནས་མཇུག་ག་སྡོམ་པ་ཨེ་ནས་ཤོར་ཡང་ན་སྡོམ་པ་སྲུང་མ་ཐུབ་པ་བྱུང་ན་དེ་ནས་དེ་སྡིག་པ་ཆེ་ཡིན་ནོག་གསུངས་པ་སང་། བརྩམ་མམ་ཡང་ན་མི་བརྩམ་བྱ། མ་བརྩམས་པ་ནི་མཆོག་ཡིན་གྱི། བརྩམས་ནས་ལྡོག་པར་མི་བྱའོ་ཟེར། ད་ང་དང་བར་ས་ལ་སྡོམ་པ་བཏང་སྟངས་ག་ནུན་བརྩམས་ནས་ཨེ་ནས་བོར་བཏང་མཁན་ཙོགས་ལ་འགྱུར་རེ་ནོག་པ། འོ་དེ་སོང་ཙང་འདི་ང་དང་དེ་ནས་ཅི་ཞུ་བྱ་ནོག་ད། བརྟན་པའི་ཨེ་ནས་བརྟན་པའི་སྟོབས་ཀྱི་སྐོར་ནས་ཞུས་ཟིན་ནོག་ད། བརྟན་པའི་སྟོབས་ཟེར་ན་བརྟན་པོ་ངས་འདི་ཅོ་ཉན་ཆ་རག་བསམ་མཁན་ནི་དེ་ནས་སེམས་ཤུགས་དྲག་པོ་སྐྱེད་མཁན་པོ་ལ་བརྟན་པའི་སྟོབས་ཞུ་ནོག། བྱས་ཙང་དེ་ཙོགས་སི་གི་དེ་ནས་ བསྟན་པའི་སྟོབས་པོ་ཨ་ནི་བྱང་ཆུབ་སེམས་དཔའ་རྡོ་རྗེ་རྒྱལ་མཚན་གྱི་ཆོ་ག་ནང་གསུངས་པ་ཙོགས་ལ་མ་ན་ཨ་ནི་སེམས་ཤུགས་བསྐྱེད་ནས་ང་རྒྱལ་བཅོས་སེ་བརྩམ་དགོས་ས་ནོག། ཡིན་ན་ཡང་ཨ་ནི་ལས་དང་པོ་བ་ཅིག་གོ་མ་ང་དང་དེ་ནས་བྱང་ཆུབ་ཀྱི་སེམས་བསྐྱེད་མཁན་ཅིག་ཡིན་ན་དེ་ཉན་ཆ་འདུག་ག་མི་འདུག་བརྟག་དཔྱད་བཅོས་སེ་ཨ་ནི་ག་ཉན་མཁན་པོ་ང་དང་དེ་ནས་ཁས་ལེན། ཨ་ནི་ཀུ་ལེ་ཀུ་ལེ་སྦྱང་ངིན་སྦྱང་ངིན་ཅིག་ཉན་ཆ་རག་བསམ་ན་དེ་ནས་དེ་སང་མང་ང་མང་ང་ཁས་ལེན་ཞུ་ཟེར་ནོག། དོན་དག་པོ་ཨ་ནི་ཉན་ཆ་མི་རག་ན་བརྩམས་པ་དང་མ་བརྩམས་པའི་ནང་ནས་ཨ་ནི་ལས་པོ་མ་བཅོས་ན་རྒྱལ་ལ་ཡིན་ནོག། བཅོས་ཚར་རེ་འཇུག་གོ་ཨ་ནི་འཇུག་སྐྱོན་ཁོ་ཅིག་མ་བཅོ་བ་ཕར་ས་ལ་ལ་བོར་བཏང་ན་མ་འགྲིག་པ་ཡིན་ནོག་ཞུ་ཟེར། འོ་དེ་སོང་ཙང་ད་དེ་རིང་ཨ་ནི་འདི་ག་བོར་རེ་ད་ན་དེ་ནས་ཐོ་རས་ཡང་ང་དང་ཡིན་ན་ཙོགས་ལ་ཡི་ག་ནས་ཆ་ཐུབ་ཆ་ཞིག་དེ་ནས་རེ་བ་ཞུ་ཡིན།